ວັນນີ້ຈະພາທຸກຄົນມາທຳຂົ້ວແຫ້ມໂຄງໄກ່ນະເຈົ້າ. ຜັກຂອງເຮົາກໍຈະມີໃບກະເພົາ, ໃບຈັນ, ໃບໂກສົດ ແລ້ວກໍໃບບັກຫູດນະເຈົ້າ. ກ່ອນອື່ນເຮົາໄປຕຳນ້ຳພິກເລີຍເຈົ້າ, ກໍຈະມີກະທຽມ, ຂ່າ, ຕະໄຄຮ້, ພິກປົ່ນ, ກະປິ ແລ້ວກໍປາຫ້ານະເຈົ້າ. ກະປິກະຫ້ານີ້ເຮົາໃສ່ໜ້ອຍດຽວນະເຈົ້າ ເພາະວ່າເປັນຜັດ ມັນຈະເຄັມ. ຫຼັງຈາກນັ້ນກໍຕຳໃຫ້ເຂົ້າກັນ. ເສັດແລ້ວເຮົາກໍຕັກໄວ້ ແລ້ວກໍມາຕຳບັກແຂວ່ນຕໍ່ນະເຈົ້າ. ບັກແຂວ່ນນີ້ເອົາໃສ່ຫຼັງສຸດນະເຈົ້າ. ຕຳໃຫ້ລະອຽດເລີຍ. ຫຼັງຈາກນັ້ນເຮົາກໍມາຕັ້ງກະທະຜັດນ້ຳພິກໃຫ້ຫອມ. ພໍນ້ຳພິກຫອມໄດ້ທີ່ ເຮົາກໍນຳໄກ່ຂອງເຮົາລົງໄປຂົ້ວໃຫ້ໄກ່ສະດຸ້ງນະເຈົ້າ. ພໍໄກ່ສະດຸ້ງແລ້ວ ເຮົາກໍເອົານ້ຳລ້າງໂຄກໃສ່ ເຕີມນ້ຳໃຫ້ໜ້ອຍ ປຸງລົດດ້ວຍຜົງຊູ. ຫຼັງຈາກນັ້ນພໍໄກ່ສຸກ ເຮົາກໍນຳຜັກຕ່າງໆທີ່ເຮົາຕຽມໄວ້ໃສ່ລົງໄປ ປິດຝາໃຫ້ກ້ຳໃຫ້ຜັກສຸກນະເຈົ້າ. ຫຼັງຈາກນັ້ນກໍເອົາບັກແຂວ່ນໃສ່ ລຽບຮ້ອຍແລ້ວເຈົ້າ. ລຳຂະໜາດເລີຍເຈົ້າ, ຫອມສະໝຸນໄພມາກເລີຍ, ທຳງ່າຍເລີຍເຈົ້າ. ລອງໄປທຳກິນກັນດູນະເຈົ້າ.